ኦሪት ዘኍልቍ ምዕራፍ 8። ወነበቦ እግዚአብሔር ለሙሴ ወይቤሎ ንግሮ ለአሮን ወበሎ እምነ መንገለ ገቦሃ ለገጻ አንብር መኃትዊሃ ለመራናት ወአኅትዎን በሰብዑ መኃትዊሃ። ወገብረ ከማሁ አሮን እምአሐዱ ገቦሃ ዘመንገለ ገጻ ለመራናት አኅተወ መኃትዊሃ በከመ አዘዞ እግዚአብሔር ለሙሴ። ወከመዝ ውእቱ ግብረታ ለመራናት። ወአዕጹቂሃኒ ጽኑዓን ዘወርቅ ኵለንታሆሙ ወጽጌያቲሃኒ ጽኑዓን ኵለንታሆሙ በከመ አርአያ ዘአርአዮ እግዚአብሔር ለሙሴ ከማሁ ገብረ ለመራናት። ወነበቦ እግዚአብሔር ለሙሴ ወይቤሎ ንሥኦሙ ለሌዋውያን እማእከሎሙ ለደቂቀ እስራኤል ወአንጽሖሙ። ወከመዝ ትገብር ሎሙ ከመ ታንጽሖሙ ትነዝሆሙ በማየ አንጽሖ ወይላጸዩ ኵሎ ሥጋሆሙ ወይኅፅቡ አልባሲሆሙ ወንጹሓነ ይከውኑ። ወይንሥኡ አሐደ ላህመ እምአልህምት ወሎቱኒ መሥዋዕተ ስንዳሌ ዘግቡር በቅብዕ ወካልአ ላህመ ዘዓመት ይንሥኡ በእንተ ኃጢአት። ወታመጽኦሙ ለሌዋውያን ቅድመ ደብተራ ዘመርጡል ወታስተጋብእ ኵሎ ተዓይኒሆሙ ለደቂቀ እስራኤል ወታቀርቦሙ ለሌዋውያን ቅድመ እግዚአብሔር። ወይወድዩ እደዊሆሙ ደቂቀ እስራኤል ላዕለ ሌዋውያን ወይፈልጦሙ አሮን ለሌዋውያን ቅድመ እግዚአብሔር እምደቂቀ እስራኤል ወይከውኑ ለግብረ እግዚአብሔር እለ ይገብሩ። ወሌዋውያን ይወድዩ እደዊሆሙ ዲበ አርእስተ አልህምት ወይገብሩ አሐደ በእንተ ኃጢአት ወአሐደ ለመሥዋዕተ እግዚአብሔር ወያስተሰርይ በእንቲአሆሙ። ወታቀውሞሙ ለሌዋውያን ቅድመ አሮን ወቅድመ ደቂቁ ወታገብኦሙ ሀብቶ ለእግዚአብሔር። ወትፈልጦሙ ለሌዋውያን እማእከሎሙ ለደቂቀ እስራኤል ወይከውኑኒ ሊተ። ወእምድኅረ ዝንቱ ይበውኡ ሌዋውያን ይግበሩ ግብረ ደብተራ ዘመርጡል። ወታነጽሖሙ ወታገብኦሙ ቅድሜየ እስመ ሀብተ ገብኡ ሊተ እሙንቱ እማእከሎሙ ለደቂቀ እስራኤል ህየንተ ኵሉ ዘይፈትሕ ማሕፀነ ዘእምኵሉ በኵሮሙ ለደቂቀ እስራኤል ነሣእክዎሙ ሊተ እስመ ሊተ ውእቱ ኵሉ በኵር ዘእምደቂቀ እስራኤል እምነ ሰብኡ እስከ እንስሳሁ። በዕለት እንተ ባቲ ቀተልክዎሙ ለኵሎሙ በኵር ዘውስተ ምድረ ግብፅ ወቀደስክዎሙ ሊተ። ወነሣእክዎሙ ለሌዋውያን ህየንተ ኵሉ በኵር ዘእምደቂቀ እስራኤል ወአግባእክዎሙ ለሌዋውያን ሀብተ ወተውህቡ ለአሮን ወለደቂቁ እማእከሎሙ ለደቂቀ እስራኤል ከመ ይግበሩ ግብሮሙ ለደቂቀ እስራኤል በውስተ ደብተራ ዘመርጡል ወያስተሰርዩ በእንቲአሆሙ ለደቂቀ እስራኤል። ወአልቦ እምውስተ ደቂቀ እስራኤል ዘይቀርብ ኀበ ቅድሳት። ወገብሩ ሙሴ ወአሮን ወኵሉ ተዓይኒሆሙ ለደቂቀ እስራኤል ላዕለ ሌዋውያን በከመ አዘዞ እግዚአብሔር ለሙሴ በእንተ ሌዋውያን ከማሁ ገብሩ ሎሙ ደቂቀ እስራኤል። ወአንጽሑ ርእሶሙ ሌዋውያን ወኀፀቡ አልባሲሆሙ ወአግብእዎሙ ኀበ አሮን ሀብተ ቅድመ እግዚአብሔር። ወአስተስረየ በእንቲአሆሙ አሮን ከመ ያንጽሖሙ። ወእምድኅረ ዝንቱ ቦኡ ሌዋውያን ይግበሩ ግብሮሙ ውስተ ደብተራ ዘመርጡል ቅድመ አሮን ወቅድመ ደቂቁ በከመ አዘዞ እግዚአብሔር ለሙሴ በእንተ ሌዋውያን ከማሁ ገብሩ ሎሙ። ወነበቦ እግዚአብሔር ለሙሴ ወይቤሎ ዝንቱ ውእቱ ዘበእንተ ሌዋውያን ዘእም25 ዓም ወላዕሉ እምኔሁ ይበውኡ ይግበሩ ግብሮሙ ግብረ ደብተራ ዘመርጡል እስከ ዘ50 ዓም። ወእምድኅረ 50 ዓም ይሰዐር እምግብረ ደብተራ ወኢይትቀነይ እንከ ውእቱ ወይትለአክ እኁሁ ውስተ ደብተራ ዘመርጡል ወይዕቀብ ኅቢቶሙ ወተቀንዮ ባሕቱ ኢይትቀነይ። ወከመዝ ትገብር ሎሙ ለሌዋውያን በበኅቢቶሙ።